ਲੈ ਉਹ ਬਾਬਿਆ ဒါတော့သူတို့ကစားသမားတွေကိစ္စပါเนาะကျွန်တော်တို့ကမသိပါဘူးကောင်းပါလေနော်ဒါဩပါဗျာကောင်းပါလေနော်နှစ်ယောက်ကြားအထက်စားပေးရတော့တလုံးပေါက်သွားခဲ့ပြီဗျဝမ်လက်ပါဗျာကဲခုဆိုရင်တော့ဒူးလက်ဖြစ်သွားပါပြီโอ้3แล้วป่ะเนาะอาทิตย์ซาเป3ลงโทรา3แมตสะไตยได้เปียเนาะเข้ามาแล้วเนาะดูเหมือนเนาะกระแลเนี่ยอาทิตย์เนี่ยบ้าขึ้นป่ะအတူလေဒါလမ်းကြုံလို့တွဲပြီးဝင်ခတ်တာပဲကဲခုဆိုရင်တော့ကြောင်းတိုက်စားပစ်ပါကျွန်တော်ချော်ပြတယ်ဟေးဟေးချော်မယ်ကောင်းပါနော်ကျော်မင်းလာပါအောင်ဘူးလေးမျက်နှာကြည့်ပြီလားဘာကြီးမကြိုက်တယ်လားဟေးလက်ဖိုးပါဗျဟောင်းပါလေနော်ဖုန်းလက်ပါကကောင်းပါလေနော်ကြောင်းတိုင်သူစာဖတ်ဖက်ပဲဝင်ကြည့်လို့နေသူပဲနော်ဟိုဘက်ကတော့ကြောင်းတိုင်နဲ့အဲသူကအထစ်ဂျေကလာ6ပေါက်ပဲနော်ဟိုးကြောင်းတိုင်စာပစ်တလုံးပေါက်သွားခဲ့ပြီဗျ14ပါဗျအေးအေးဟောမှာว้ามาเลยเฮ้ยออกมาโอ้1 4 1เนี่ยจะทําไปเฮ้ยเฮ้ยโตยาเลยนี่2 4ပါဗျကောင်းပါတယ်နော်3 4ဖြစ်သွားပါဗโอเคပါကျေးဇူးပါလေဟုတ်တယ်ဗျဆရာလေးမှန်ပါဗျဒီခွဲစိတ်ထားမှာ
ိုင်ကြီးဖြစ်တယ်ကဲကျွန်တော်စားပြရတော့နောက်တလုံးပေါက်သွားခဲ့ပြီနော် 4 all ဖြစ်သွားပါတယ်ဟုတ်တယ်ဗျတပွဲဖြစ်ဖို့ကမနေ့ဆက်ကတော့4 all ပါဗျfight four on that hey okay oh my god no four five on that အတူတူသွားမယ်တဲ့ဟေးကဲကျောင်းတိုက်စားပေးပါဗျာဟိုးကဲ fight off ဖြစ်သွားပါဗျာfight over no hey hey ဟိုးမရစာပေကတော့တကယ်ဟိုတလုံးဆိုဆိုတလောက်ကိုနော်တကယ်ဟိုအားပါလာတဲ့စာပေဖြစ်တဲ့အတွက်ခုဆိုရင်တော့ចောင်းတိုင်းစာပေနဲ့အားစ်စာပေကတော့တိုးတိုင်းကိုပောက်တယ်လို့ဖြစ်နေပြန်စစ်ဖိုက်ပါဗျာဟောမန် Friday ဟိုးဖိုက်စစ်ပါဗျာโอเคจองได้ซ้าไปป่ะโอ้จองได้ปุชินอ่ะเนาะไปไม่จ่อแก้วอยู่อ่ะเนาะเฮ้ยโอ้5สิบาเนาะโอเคจองได้ซ้าไปป่ะเฮ้ยโอ้ยด่ากูอ่ะဒီစင်ကကျောင်းဆရာအပွဲထဲမှာသွားကစားနေနော်ကဲစစ်အော်ဖြစ်သွားပါပြီနော်ကျောင်းလိုက်စားပြီကတလုံးထပ်ပေါက်သွားပြန်ပြီကဲစစ်အော်ရရှိသေးတယ်ဟေးဟေးဟေးโอ้အဲ့လုံးနေဝင်ကြရတယ်နော်ဟုတ်တယ်ဗျစားပစ်အားပြိုင်နေတယ်ဗျာနော်ဒီကွဲဟိုးကောင်းပါတယ်နော်စစ်အော်ပါဗျာကိုချေကောင်းပါတယ်နော်จองได้ป้องมาเนาะสิออบาเว้ยโอเคไม่ป่าบ่เปียโหเฮ้ยไม่ถูกอ่ะจนเราไปจีนอยู่เว้ยเนาะโหไปย่องมาจีบาเนาะโอเคไปโอเคเนี่ยอุ้งลงไปตู้ได้ด้วยစစ်အော်ပါဗျာဟေးကောင်းပါလားနော်စစ်အော်ပါဗျာဟုတ်တယ်ဒိုင်းဦးပြောင်ပါနော်မင်္ဂလာပါဒေါက်တာဟုတ်တယ်ဟုတ်ကဲ့မင်္ဂလာပါဗျာကောင်းနေဗျာစစ်အော်ပါဗျာโอเคไม่ต้วยတော့ပါဘူးဗျာเนาะต้วยတာတော့မต้วยอยู่ဗျာเ
ဟိုကိုလည်းကြီးကိုချစ်တယ်ပြောပြီးတော့ဟိုဟိုအထေဟိုတကယ်ကိုကောင်းမွန်တဲ့လုံးပါနော်ဒီလုံးကတော့ကြောင်းတိုင်းလဲကန်တာကောင်းသလိုအထေရဲ့ဆယ်ချင်းကလည်းကွက်တိသွားကြတယ်နော်ဝေးပါလေဗျ။ဟိုကျောင်းလိုက်စာပစ်ကတော့ပိုက်တိုးရတဲ့အတွက်စာပစ်ချိန်ပါနော်။ဟုတ်တယ်ကျောင်းဆရာဒူးခွဲထားပါနော်ဒူးခွဲထားအတွက်သူနားနေပါလေဗျ။ကောင်းပါလေဗျ။ကြပါကြပါပတ်သဘောထုတ်ရတယ်လားကြပါဒီတလိုင်းနဲ့ပြန်ရကဲပွဲရတော့အမတ်အောက်မာတွေကတဖြည်းဖြည်းနဲ့တော့ပွဲရရတော့တော့နော်ပေးဆွမ်းနေကြကောင်းပါလေမိမိရေးစိန်အိုးကြောင်းတိုင်းကတော့ဒီစိန်ဆယ်ချင်းကိုခရုံနဲ့တော့အဆုံးတက်ပြီဗျာနော်မင်္ဂလာပါဗျအဲရှိပါလေ7 over ဗျာဟောပါမယ်နော်ပေါင်းပါလားเนาะจองได้ปาจีนโหเป็ดกันแล้วเซเว่นออเบอร์ครับเฮ้ยเฮ้ยโอเคไฟดี้ซับไปครับเซเว่นออเบอร์ครับเซเว่นออเบอร์ครับစေးပေါင်းပါလေဟို7 over ဗျာဟောအောက်ကကုန်းလာတော့လောကုန်းလာမလို့ကုန်းလာအပါကိုလေးပုတ်လိုက်ပါဟောအောက်ကကုန်းလာတော့ညာတူတူပြပါတော့ဒီဘာပြောတာဟုတ်တယ်အာတစ်စာပြအဖွင့်ပါနော်ကဲကြောင်းတိုက်စာပြပါဗျာကောင်းပါတယ်နော် 7 over ဗျာမိသွားပြီ6ပေါက်ကောင်းပါလေနော်ကဲသူဆိုရင်တော့အေး7နဲ့တော့အထက်တက်ကလာ6ပေါက်တော့ကွင်းချင်းသွားခဲ့ပြီဗျနော်ကဲအထက်စားပေးပါဗျာဝေးပါလေနော်7 8ပါဗျာโอ้โอ้ทำมีเลยเปล่าเนาะโอ้เก๋หน้าเป็ดลงมาเนาะเซจีนนี่กันจีนนี่ก้าวมองแกดูกูส่วนเนาะมันก็တော့อาทิตย์ตัวเว้ยเปลี่ยนเลยย่าชื่อเปลี่ยนครับโอ้จองได้
好点呗。啊，这没变变了。哦，这个拉嘞，你说呢？这个哦，啊，这个哦，比你们那的少年对面。哦 ，seven eight 吧，这边。好嘛，来。小宝去这边。OK 吧，伢子们记住吧，伢。给阿七三百吧，伢。哇，阿七。面王炉，给三百谁买的？哦，三万一百块，给我说一诺，将来三百三 ，Friday 这标出来对面去了。好嘛，你呢？好点呗，喏。你不会的呀，啥被打呀？不会的呗，喏。快点呀，咯。骨干骨干的这边，你谁一点那边？好嘛，你呢？张大。好点呗，喏，不用变。包嘛，喏。还啥别个的卡没加不？哎。不一般，喏。那设备嘛别。正点哪里？好嘛，那江仔。哈哈哈！别拿拿不着别丢了。给三元咯，这边哪一毛边？哦，江仔三边干咯。ไปดูอะไรด้วยซาบิชิงนายเซบิมาเปล่าอาทิตย์ซาบิบ้างโอ้ได้บ่ได้บ่ได้เอาบ่าเซบิ้นายมาเนาะโอ้ชอบยามยาปูว่าเราเนี่ยเนาะซาบิกันก้อนมันเนาะจ้องได้ซาบิเกะก้อนมึงไงลูกชอบเห็นก้อนเลยก้อนเลยก้อนมันเนาะโอเคจ้องได้ซาไปบ่ครับอาเทมีดามีเนี่ยเนาะยีเซ่งโอ้ป้อมมาแล้วเนาะ8 9ขึ้นต่อไปครับโอ้
โอ้จองดาเยซาเปกก็တော့ชอบเป้าเยเบลไลน์โป๊ดตัวแกอยู่อ่ะเนาะไนออบาเปียโอ้ทับป๊อกไปอ่ะเนาะจำนายมาเปียคุยไปนะเนาะเข้ามาเนาะจองได้มามาปดตัดปดตัดหาปดเนี่ยใจงานนี้นะปดตัดตะคู่ไปก่อนอีกอ่ะไอ้ชื่อเจ้าเนี่ยโหดปดนี่โอ้นายจะมาก็มาเนาะจ้องซ้ายครูนี่ว่าแก่นอยู่เนาะก็เนี่ยบาสขึ้นได้เฮ้ยโอเคๆเนาะอยู่ไม่ได้เลยโอ้ก็มาเลยเนาะဟုတ်တယ်ကတော့အကြောင်းနဲ့အဲ့လိုပဲပြောလိုက်ပါကကောင်းပါတယ်အကြောင်းတဲ့အာဒိုင်းကကိုထူးကိုထူးအစားပါတော့ဥပြောင်းပါနော်โอ้โหโคจิฉีโดนี่เพชรกูเรดี้เฮ้ยแกมาโอเคแดมออฟขึ้นต่อไปนะเนาะโอ้เรดี้โดโดมาเลยมาเลยကလေးကတော့ကိုယ်တိုင်မှာတကယ်ကြီးရတယ်သူတို့ကလည်းငါကတော့ပြောနေတာပဲဟုတ်ကဲ့ပါဟာမမလမ်းမေးကြည့်တာအဲ့ဒီအမှလားစီကနေသူများပြစ်အတူကိုယ်ဘာပြောလဲအမ်ညီလေးဘလော့မှာနော်ညီလေးကိုညီလေးလားအကိုလားဘာပြောနေသူများပြစ်ပြောဒီပြစ်ရညီကိုမမွေးခင်တည်းထောင်ထားနေပြစ်ပါနော်ဒီပြည့်ကညီဖို့အတက်နဲ့ကြီးရင်ဒီလေ။ဒီပါ။ဒီကဘလုံးမကန်လို့မရဘူး။ဘာဘောလဲ။အင်း။ဘုမပေးထောင်ပြီးရောတဲ့။အစဲတောင်းတာပေါ့။ဒီပြည့်ကအတက်ကဆင်းရဲရောရှိနေ။အစဲနဲ့မတူတက်နဲ့ကြီးရယ်။အဲအခုပြောရဲလူတက်နေ။အင်း။ဟေး။နော်ကျွန်တော် live ကို subscribe ပေးရတော့ညီဖို့အတက်နဲ့ကြီးပါလား။ဟုတ်။ကောင်းပါလေနော်။ကြောင်းတိုင်း။ကောင်းပါလေနော်။ဟုတ်တယ်ဟုတ်တယ်ဗျာเนาะရည်စင်းအကြောင်းပြတင်းမရပါဘူးအမှန်ပါလေဗျာဟုတ်တယ်ဗျာဗာเนาะเฮ้ย
11 ออ ပါ ဗျာ เนาะ ဟာ ပြီး နေ ပါ ကိုလည်း ဟုတ် ကဲ့ ပါ เนาะ ပြော ပြ လိုက် ပါ ဗျာ เนาะ ကျွန်တော် ပြီး เนาะ ပြီး อ่ะ तू တက် နေ ကြီး ရေ โอ้ ကဲ ဒီ ဆို ရင် เนาะတွေ့အလဲပင်ဖြစ်သွားပြီเนาะအတစ်စားပစ်တစ်လုံးဟုတ်ပါဟုတ်ကဲ့ပါမတွေ့ရကြဘူးဟာโอ้ကဲတမတော်ညကျောင်းသားရဲ့ချင်းကိုဂျိတ်နဲ့ဆဲသွားတော့တွေ့မြင်ရပြီเนาะ6ဘောကတော့ငါကတော့စကန်တိုးရတာပါဗျာเนาะဟုတ်တယ်ဗျာနော်ခိုင်းမှလည်းကြီးနေပေါင်းနေဟိုတမ်းအလဲမင်းဟုတ်ပါဗျာโอ้เจ้านายเผ่าชิงอ่ะเนาะไปไม่จ่อแก้วอย่าเนาะเฮ้ยอัดซะไปก่อนป้อมอ่ะเนาะเจ้าต่ายเจ้านายอาบาละแกนเจ็ดเนี่ยก็ตะเกียวก้าวหมดลงสู้อ่ะครับ Friday ซะไปพ่นมาเลยครับเนาะโอ้โหโอ้แก Friday ดีใส่มีเบเลยชิ้นลงอ่ะอโมทัฐิเลยเปียเนาะกูเปี่ยวหม่ำมาเลยเฮ้ยโอ้ป้อมมาเลยเนาะโอ้ตะเกียเป็ดชิ้นนี่โหจ้องได้กั่นในเนี่ยมาตะเกียโหก้าวหมดเลยเปียเฮ้เจ้าได้ซาไปบ่ครับโอ้เฮ้โอ้มีอยู่แล้วเนาะโอ้ตะเกียวเจยเตดละได้บังเกินเนาะยีเซิงเสร็จไปแล้วมาเนาะเจ้าได้ไอ้ซုံးแท้ก็เอาปูก้องเนี่ยสู้เอามั้ยครับဟုတ်တယ်မနေ့ထမနုံမှာရှိမှာပါဗျ။ဟုတ်ကဲ့ပါလာပြီပါနော်။တွဲဟုတ်ပါဗျ။တွဲပါ။တကယ်ပွဲရတော့တကယ်ကြည့်ကောင်းတယ်ဗျာနော်။အမှတ်မထင်ဒါဆက်ပွဲကောင်းတပွဲလို့ဆိုရမယ်ဗျ။โอเคจ้องได้ซะไปบ่ครับโอ้โอเคจ้องได้ทุบชิ้นตะลงอ่ะเนาะอู้สู้ยินเนาะสะติปอกได้ด้วยโอเคละโอซิบายเนาะละโอบาเว้ยเฮ้ยเฮ้ยโอเคมาเนาะโอเคละโอบาเว้ยเนาะปวยก็ปูไปแล้วจี้อ่ะตันวะอีเว้ยโอเคตายออกมาอ๋อดูดิโอเค
ကောင်းပါလေဗျအခုနောက်ကစားတဲ့ကစားသမားတွေအကုန်ကောင်းပါเนาะချင်းပန်းတွေကုချင်းတွေတင်ရင်းတွေအကုန်ကောင်းတယ်ဗျဒါအခုနေမှာရောဒီဘက်ရန်ကုန်ပိုင်းမှာရောအကုန်လုံးတော်တော်ကောင်းကြတယ်ဗျဟိုးနမကျွန်တော်တို့စောမှာဗျလိုင်း slowly လာမှာဒီမျိုးမျိုးဟာဘာလဲนี่ดิโอ้โอเคเปียเนาะไม่เต็มเป้ป่วยกองตะป่วยจี้อ่ะล่ะเปียโอเคเปียเนาะอาเป้นี่มาเลยจ้องตัดอีฮะเราเฉยเนาะไม่ติดอยู่เปียก้าวมาเลยเปียเนาะมามาเลยเปียเนาะเฮ้ยโหเย้เฮ้ยโอเคโอเคแล้วมาเนี่ยอกลงด่าเทรนนี่อาก้าวล่ะรู้ละกะซ่านี่ก้าวล่ะเปียเนาะเทรนนี่ไม่ลงไปเนี่ยกะซ่าอ่ะแท้เทรนนี่ลงพี่กะซ่าอ่ะปูก้าวเลยเปียเฮ้ยเฮ้ยโอเคเปียก้าวมาเลยเนาะอันนี้อ่ะนี่อาเป้นี่แหละตัวกูเลยจี้ไก่ตรงมั้ยตัมออบอ่ะเนาะอ่ําก็တော့โอ้เกไปดูอะไรด้วยตัมออบอ่ะโอเคมิงลาบาเนาะซัมซอมิงวีโอ้ปาลาได้ชิ้นโหเจ๊กแกมเทนได้บ่เนี่ยเนาะ YouTube channel ชื่อล่ะโอเคชื่อบาเลยเปียเนาะเลจี้ YouTube channel ชื่อบาเลยป้อมมาเนาะดัมโอบาเปียอาทิตย์ป่วยแม่ฝันชื่อบาดีเปียเนาะโอเคบาดัมออกมาเว้ยเฮ้ยโอ้ อธิรอไปดูอะไรด้วยซาบิชัยมาดัมออกมาเว้ยอ๋อดุขะยาสามีโจแลตล้วยมีจีได้เลยเนี่ยโอ้จองนายเยทูจีนก้องแก่ตรู6บอเยฟาสบอเลยตลอดก้องเลยเนี่ยฟาสบอสรุเราก็ไม่ป้องค้านเนี่ยเนาะไม่ป้องตัดวะเนี่ยดัมออกมาเว้ยโอ้โอ้11ตันဖြစ်သွားပါပြီ။ဘာကြီး။အမဒါတော့မသိဘူး။လာလေဗျပြန်သွားတာတော့တွေ့တယ်ဗျ။ကိုလေကြီးဖန်ဝဘူတော့ပွဲတော့ကចောင်းဆရာအစံပွဲတတိယ။ဟာဗျာ။အော်ဟုတ်ကဲ့ပါဗျာနော်။အဲ့ပွဲတွေကပူအားပါတယ်ဗျ။ဟင်းဒီပွဲကပြောလို့မရဘူးဗျာ။တော့ဟိုဘယ်လိုမှမဟုတ်ဟုတ်တူပွိုင်းညောင်စင်းနာလေဆိုတော့ဒီနော်။ဟိုစင်းနာတဲ့အတွက်ကိုဒီပွဲကတော်တော်ကောင်းတဲ့ပွဲဗျာ။ဟိုးအထည်ရဲ့လုံထုံးလုံးကြီးလို့ဆိုရမယ်ဗျာ။တော့ဒီစားပွဲတွေကတကယ်ပိုက်ထောက်ဟင်း။ဒါတွေကပြောရင်တော့အထည်ဒါရမ်းထိုးတာကြီးပေါ့နော်။โอเคเฮ้ยเฮ้ยสวยเนาะตั้นต้วยป่ะครับพี่ด่าเลยครับเนาะโอเคกันเลยครับเนาะกูเจ๊ก็ตะเก
စိတ်ချိုက်ကန်နေရတာဗျာနော်ဟုတ်ကဲ့မင်္ဂလာပါဗျာကဲဝဲဖြစ်လောက်လာမဖြစ်လောက်နဲ့တူတယ်ဗျာနော်ဒီပွဲတွေကဒီစိပေါ့ပါမှာနော်ဟုတ်တမ်းပါဗျာအဲ့ဒါမဟုတ်ဘူးဟုတ်ရတခါကျရင်လေကြက်တူးတာရှိရပါတော့ဒါကျွန်တော်တို့ကအတူတွဲနေတော့တိတယ်ဗျာဘာလို့ဆိုတော့သူကကြက်ပဲစီးမှာအများတန်းဒါကားပြက်ပြက်မောင်းနေတော့ကြက်တွေတခါကျရင်ပပလာနော်အာတစ်စီမှာโอ้ดูเนี่ยดูเนี่ยจะลงแล้วกินจ้ะน้องยอโอ้ดูเนี่ยลงโหแต้มมาเปียเฮ้ยเฮ้ยโอเคเปียเนาะป้องมาเลยเนาะจ้องได้เจ็บကျွန်တော်ရဲ့အပါလာတဲ့ဂုံစားပက်ကတော့တလုံးပေါက်သွားခဲ့ပြီနော်လဲပင်ဟုတ်ပါဗျဟုတ်လဲပင်ပါကောင်းပါမယ်เนาะចောင်းတိုက်11ဟုတ်ပါဗျာโเอามาเลยเนาะจองได้กองตอกโหโอเคบาสุขึ้นตอนเลยเนาะเฮ้ยเฮ้ยโหจองได้ทุเรเชียร์တော့ไปเอาว่าถั่วตัวซาบิเชิงมาครับโอเคพวกเราอารมณ์ตื่นมีในไตมั้ยเนาะตะเกียวปาทาอกันสุราดิซาบิตไตยาดิซาบิตไตยาดิกองในตัวคือส่วนเนาะพวกอณีทาก็อารมณ์ตื่นมีในไตมั้ยเนาะอาจารย์ตัวก็นมัดอตาเนี่ยอุส่องกระทาเนี่ยมั้ยเนาะโอ้เล่เป็นมาอาทิตย์ซาบิบาครับโอ้โอเคจนเราပြောได้เฉยมาเว้ยอาทิตย์ฟรายเดย์ดีเซนเนี่ยจ้าโอ้ปอกตัวแกอยู่เนาะไว้ตรวจว่ะครับมีใส่มีดาเลยเนาะโอ้โอ้แกจ้องหน้าเนี่ยตะชิ้นของเรา6ปอกเสร็จพี่แล้วก้าวมุลงนายบวยสู่เราก็ยัดฉิตั้วแกอยู่เนาะแกตะบวยสะส่งมาเลยว่ะเนาะแกအားလုံးပဲကြောင်းတိုင်းကခေါင်းမမှုကတော့အားလုံးတွေ့မြင်တဲ့အတိုင်းပါနော်နောက်တော့ပဲထက်ဆော့မယ်လေဗျာနော်နောက်တော့ပဲထက်ပြီးတော့အားပေးရမယ်ဗျာကဲကျွန်တော် likely တစ်ချက်လောက်လာခွင့်ပြုပါနော်ပြန်ပြီးတော့လွှင့်တဲ့ခါပြန်ပြီးအားပေးပါဗျာအားလုံးပဲကျေးဇူးပါ